ດ້ວຍບຸນດ້ວຍກຸສົນຂອງລາວ ເຮັດຄຸນງາມຄວາມດີນະ ເປີດເປັນບໍລິສັດຂະຫຍາຍໄປທົ່ວປະເທດ. ບາດນີ້ລາວກໍອະທິຖານວ່າ ສາທຸ ຄຸນງາມຄວາມດີ ບາລະມີພໍ່ແມ່ຄູບາອາຈານ ສິ່ງສັກສິດທັງຫຼາຍ ຂ້າພະເຈົ້ານີ້ເຮັດບຸນເຮັດກຸສົນ ສ້າງນາມກະທຳບຸນມາຕະຫຼອດ ຕະຫຼອດນີ້ ຂໍໃຫ້ຂ້າພະເຈົ້ານີ້ມີໂຊກມີລາບ ມີສຸຂະພາບແຂງແຮງ ໂຊກດີລ່ຳລວຍ ຈະໄດ້ເອົາເງິນໄປຊ່ວຍເຫຼືອສັງຄົມ ຊ່ວຍເຫຼືອວັດວາ ສ້າງວັດວາ. ລາວກໍອະທິຖານນອນລົງປຶບ ບາດນີ້ເທວະດາກໍມາແລ້ວ ບາດນີ້ເທວະດາກໍມາວ່າ ໂອ້ຍ ຊື່ລາວຫາພໍ່ໃຫຍ່ຫຼອດ ພໍ່ໃຫຍ່ຫຼອດເອີຍ ເຈົ້າກໍອາຍຸ 50-60 ແລ້ວເນາະ ເຈົ້າກໍສ້າງຄຸນງາມຄວາມດີມາຕະຫຼອດອັນນີ້ ເອົາ ເຈົ້າຢາກເຮັດບຸນເຮັດກຸສົນໃຫຍ່ ເອົາເດີ ຂ້ອຍຊິຊ່ອຍ ວ່າຊັ້ນ. ເທວະດາບອກວ່າ ບາດນີ້ພໍ່ໃຫຍ່ຫຼອດກໍລາວເປັນຄົນມີສິນມີທຳເດ້ເນາະ ພໍ່ໃຫຍ່ຫຼອດກໍຖາມວ່າ ຊ່ອຍອີ່ຫຍັງ? ໂອ້ຍ ເຈົ້າເຮັດບຸນເຮັດທານໃນນີ້ມາຕະຫຼອດນະ ຂ້ອຍນີ້ບໍ່ເຊື່ອໃຈໃຜ ຂ້ອຍເຊື່ອໃຈແຕ່ເຈົ້າຜູ້ດຽວ. ເອົ້າ ຂ້ອຍຊິເອົາຕົວດີໃຫ້ສາມໂຕເດີ. ບາດນີ້ ຫ້ວຍ ພໍ່ໃຫຍ່ຫຼອດລາວເປັນຄົນມີສິນມີທຳເດ້ ລາວກໍບໍ່ເອົາແລ້ວ. ໂອ້ຍ ຂ້ອຍບໍ່ເອົາເດີ ຂ້ອຍເປັນຄົນມີສິນມີທຳ. ເທວະດາກໍເລີຍບອກ ໂອ້ຍ ຖ້າເຈົ້າບໍ່ຊື້ນີ້ ຂ້ອຍກໍຊິບໍ່ຊ່ອຍເຈົ້າເດ້. ບາດນີ້ພໍ່ໃຫຍ່ຫຼອດກໍໄປຖາມແລ້ວ ໄປຖາມຄູບາອາຈານວ່າ ເອົ້າ ໄປຖາມອາຈານ ບາດນີ້ໄປຖາມອາຈານ ອາຈານກໍຕອບວ່າ ຊື້ແກ້ຊ່ວຍຊະ ຖ້າເຈົ້າບໍ່ຊື້ນີ້ ດຽວມັນຊິເຮັດໃຫ້ ດຽວເທວະດາຊິເຮັດໃຫ້. ລາວກໍໄປຊື້ແລ້ວ ລາວກໍໄປຊື້ແລ້ວ ລາວກໍໄປສ່ຽງໂຊກ. ປາກົດວ່າຄົນມີບຸນເຮັດຫຍັງມັນກໍເປັນບຸນ ແມ່ອອກເອີຍ. ຄົນບໍ່ມີບຸນເອີຍ ເຂົາຈົດໃຫ້ກໍບໍ່ເອົາ. ກໍຄືພໍ່ໃຫຍ່ນັ່ງຂ້າງໜ້ານີ້ແຫຼະ. ທີນີ້ເທວະດາກໍຈົດໃຫ້ແລ້ວ ບາດນີ້ຈົດໃຫ້ ຈຶບ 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 ພໍ່ໃຫຍ່ຫຼອດກໍຕື່ນມາກໍໄປຊື້ນຳເຂົາ ລາວບໍ່ເຄີຍຊື້ນຳເຂົາຈັກເທື່ອ. ຕົກຕອນແລງມາ ພໍ່ໃຫຍ່ຫຼອດນີ້ກໍບໍ່ຮູ້ໄດ້ວ່າຕົວເອງນີ້ມີໂຊກເນາະ ມີໂຊກນະ ໄດ້ເທົ່າໃດ 3-4 ຕື້ ລາວກໍເສີຍໆຢູ່ ລາວກໍວ່າ ໂອ້ຍ ເງິນຂອງເທວະດາ. ລາວກໍ ບາດນີ້ເທວະດາກໍເລີຍມາທວງແລ້ວກາງຄືນ ເປັນຈັ່ງໃດ ມີໂຊກຢູ່ບໍ່? ທາງອອກຕົນຍາດໂຍມ ຊາວບົງຊາວບ້ານ ຢ່າເວົ້າຈັ່ງຊັ້ນຈັ່ງຊີ້ ຂະໜາດຍາພໍ່ຢູ່ວັດຍັງມາ ເພິ່ນມາສະແດງຄວາມຍິນດີເດ້ເນາະ ເພິ່ນກໍຢາກໄດ້ເງິນໄປສ້າງສາລາ. ຍາໃຫຍ່ຫຼອດກໍວ່າ ໂອ້ຍ ເງິນນີ້ກໍຊິຖວາຍວັດ ແລ້ວກໍໄປຊ່ວຍເຫຼືອໂຮງຮຽນ ໄປຊ່ວຍເຫຼືອໂຮງໝໍ ແລ້ວກໍຊິສ້າງຫໍໃຫ້ກັບເທວະດານີ້ແຫຼະ. ນັບແຕ່ນັ້ນເປັນຕົ້ນມາ ພໍ່ໃຫຍ່ຫຼອດໄດ້ສ້າງຄຸນງາມຄວາມດີ ສ້າງບາລະມີມາຕະຫຼອດນີ້ ກໍເລີຍ ນີ້ແຫຼະ ພໍ່ອອກແມ່ອອກເອີຍ ການເຮັດບຸນເຮັດທານ ສ້າງນາມກະທຳບຸນ ຖ້າເຮົາເຮັດດ້ວຍໃຈສັດທາ ເຮັດດ້ວຍໃຈບໍລິສຸດຜຸດຜ່ອງນະ ຄວາມດີມັນປົກປັກຮັກສາເຮົາ. ຂາຍທີ່ໄດ້ແລ້ວ ຂາຍໄດ້ແປງທີເທົ່າໃດແລ້ວນີ້? ແປງທີສອງແລ້ວ. ໂອ້ ມື້ນີ້ກໍເລີຍມາປະວາລະນາຢາກຈະຂາຍອີກ. ປາດໂທ້ ເອົາ ສາທຸ ສາທຸ. ມາ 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 ອັນນີ້ມາຖວາຍເລີຍ. ອັນນີ້ປັດໄຈນີ້ພະອາຈານຊິຮັບໃຫ້ແລ້ວ ພະອາຈານຊິເຄນໃຫ້ບ່ອນນີ້ເລີຍລະ ເພາະພະອາຈານຊິບໍ່ຮັບເລີຍ. ແລ້ວກໍພະອາຈານກໍຍັງຊິຈົກປັດໄຈຕົນເອງນີ້ ເພື່ອທີ່ຈະສ້າງອາຄານນີ້ ສາລານີ້ ຊ່ວຍບ້ານນາຄູນນ້ອຍ ເມືອງນາຊາຍທອງ ນະຄອນຫຼວງວຽງຈັນນີ້ແຫຼະເນາະ ແມ່ໃຫຍ່ເນາະ. ມື້ໃດອະທິຖານຈັ່ງໃດຈະໄດ້ຂາຍ ແມ່ໃຫຍ່? ອະທິຖານວ່າ ໄດ້ຂາຍແລ້ວກໍຂະນ້ອຍກໍສວດມົນຫຍັງ ສວດຄາຖາເງິນລ້ານເນາະ. ມາ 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 ອັນນີ້ລະແປງທີສາມແລ້ວເຈົ້າ ມາ. ປັດຈຸປັດໄຈ 21 ລ້ານເດີ ທີ່ຈະມອບໃຫ້ກັບບ້ານນາຄູນເຮົາສ້າງສາລາຫ້ອງການບ້ານເນາະ. ກໍອະນຸໂມທະນາບຸນກັບໂຍມພໍ່ໂຍມແມ່ໂຍມພີ່ທຸກຄົນເດີ.